ଇଟା ଯେନ୍ ଦେଖୁଛେଁ ଲାଲ ଲାଲ, କଲିଆ କଲିଆ, ନିଲିଆ ନିଲିଆ, ଧୋପ ଧୋପ, ପର୍ରା ପର୍ରା, ଇଟା ମାନେ କାଣା ଗୋ ମୋର୍ ବୁଆ? ଏ ବୁଆ, ଇଟା ସବୁ ଦେବତା ମାନେ। ଇଟା ସତୀ ଘାଟୁ ବୋହି ବୋହି ଆନିଛ? ହଁ। ଇ ପୁହେ ଛୁଆ ପିଲାକେ ଚବା ପୁରା ନାଇଁ କରନ୍? ନା, ଇ ମାନେ ଚାବବେ କାଁ ବୋ? ନାଇଁ ଚାବବେ। ତାହେଲେ ଇ ପୁହେକୁ ଟିକେ ବାନ୍ଧିବାରେ ବେଟା। ହେ? ବାନ୍ଧବୁ କି ବନ୍ଧନ କରବୁ? ବନ୍ଧନ କରମା। ବନ୍ଧନ କର। ଆଚ୍ଛା, ସର୍ବପ୍ରଥମରେ ମୁର୍ସେ ମୁର୍ସେ ଅଛନ୍, ଲାଲ ଜର ଜର ଦିଶଛନ୍, କିଏ ଗୋ ମୋର୍ ବୁଆ? ଏ ବୁଆ, ହେଟା ହଉଛେ ମଙ୍ଗଳା। ତାହେଲେ ଲାଗି ପଡୁ। ଆହା, ଜୟତୁ ସର୍ବ ମଙ୍ଗଳା ମା ଗୋ, ଜୟତୁ ସର୍ବ ମଙ୍ଗଳା ଗୋ, ଜୟତୁ ସର୍ବ ମଙ୍ଗଳା। ନଙ୍ଗଳା କେ ମଙ୍ଗଳା ବେ? ନଙ୍ଗଳା ବୋଲୁଛୁ? ତୁମର ବୁଝାମଣା ଠିକ୍ ନାଇଁ ସେ ବାବୁ। ହଁ? ନୂଆ ହେଇକରି ଗାଁ କେ ଆଇଛୁ। ହଁ। ଇନର ଆଜ୍ଞା ମାନକୁ, ଦଦା ଭାଇ ମା ବହେନ କେ ଦେଖିକରି ଉସତର ମାର୍କେ, ଖୁସିର ମାର୍କେ। ହଁ। ମୋର ଭାବ ଖରାପ ହେଇଯାଉଛେ ରେ। ହଁ? ଭାବ ଖରାପ ହେବା। କାଣା ସେ? ତୋର ଭାଗ୍ୟ ଖରାପ ହଉଛେ। ଭାଗ୍ୟ ହେ? ହଁ। କାଣା ବା? ସୁଲେସନ ଲାଗଲା। ଲଗେଇ ଥା, ଲଗେଇ ଥା, ଲଗେଇ ଥା। ହଁ। ଆହା, ଜୟତୁ ସର୍ବ ମଙ୍ଗଳା ମା ଗୋ, ଜୟତୁ ସର୍ବ ମଙ୍ଗଳା ଗୋ, ଜୟତୁ ସର୍ବ ମଙ୍ଗଳା। ମୋ କଣ୍ଠ କମଳେ କର ତୁ ଖେଳା, ମୋ କଣ୍ଠ କମଳେ କର ତୁ ଖେଳା, ସର୍ବ ମଙ୍ଗଳା, ସର୍ବ ମଙ୍ଗଳା। ମାଗୋ ପଦ ଆସୁ ଅନର୍ଗଳା ସର୍ବ ମଙ୍ଗଳା। ଓ! ମୋର୍ ବ୍ରେକ୍ ଟିକେ କେନ୍ତା ଲଟକୁଛେ ଗା? ଏ ବେଟା, କାଁ ବ୍ରେକ୍? ଏଟା ଲବରଟା କି ପ୍ଲାଷ୍ଟିକଟା, ମାଟିଟା କି କାଗଜଟା କଲ କେଁ? କାଁ ଦିଟା? ଏଟା ତ ଡିସ୍କ ବ୍ରେକ୍ ଫିଟିଂ କରିଛେ। ଚମଡ଼ାଟା ବଲ। ଚପର ରହା ବାବୁ। ଏ ବା, କ୍ଷେତ୍ରପାଲ ଆସିଗଲେ। ଲାଗି ପଡୁ। ହଁ। ଆହା, ଜୟତୁ କ୍ଷେତର ପୁଆଲ ମାଘ, ଜୟତୁ ଗୁଡାର ପୁଆଲ ଗୋ, ଜୟତୁ ମଡୁଆର ପୁଆଲ। କାଣା କ୍ଷେତର ପୁଆଲ, ମଡୁଆର ପୁଆଲ, ଛାନିର ପୁଆଲ ବୋଲୁଛୁ ଏଇଟା? କାଁ ବୋଇଲ ସେ? କ୍ଷେତ୍ରପାଲ। ତମର ବୁଝାମଣା ଠିକ୍ ନାଇଁ ସେ ଅବଧାନେ। ହାଁ? ଇ ଖରା ମସିଆ ଡନ୍ ନାଚି କରି ଗୋଡ଼ ହାତ ଯେ ଚଲବାର ନି, ଟୁଣମୁଣ ଯେ ଫୁଟବାର ନି। କେନ୍ତା? ବାଟେ ଆସଲା ବେଲକେ, ହଁ, ମୋର ମାଇ ଖରାପ ହେଇଗଲା ରେ। ହାଁ? ମାଇ ପରେ ଖରାପ ହେବା, ମିର୍କିଟିଆ ହେବୁ, ଡନ୍ ନାଚି ଯାବୁ ବେଡ଼ା। ତୋର ମାଇଣ୍ଡ ଖରାପ ହେଇଛେ। ମାଇଣ୍ଡ? ହଁ। ମୁଇଁ ଯେ ମାଇ କାଁ ବୋଲଛେ ରେ ମୋର କୋ। ଫେର୍ କେ ଦେଲୁ? ମୋର ମାଇଣ୍ଡ ଟିକେ ଖରାପ ଅଛେ। ହଁ। ହେବା, ଆହା, ଜୟତୁ କ୍ଷେତର ପାଳ ମାଗୋ, ଜୟତୁ କ୍ଷେତର ପାଳ ଗୋ, ଜୟତୁ କ୍ଷେତର ପାଳ। ଶିରେ ଚଢ଼ାଇବି ମନ୍ଦାର ମାଳ, ଶିରେ ଚଢ଼ାଇବି ଅରଖ ମାଳ, କ୍ଷେତର ପାଳ, କ୍ଷେତର ପାଳ। ମାଗୋ ତୋର ସାଙ୍ଗେ ଲାଡ଼ ଗେଲ କ୍ଷେତର ପାଳ। ହେନ୍ତା ନାଇଁ ସେ ବାବୁ। ହଁ। ଗଣେ ନାରାୟଣେ ରୁଦ୍ରମିକେ ଭାସ୍କରେ ଭିନ୍ନଂ ଭିନ୍ନଂ ନ କର୍ତ୍ତବ୍ୟେ ପଞ୍ଚଦେବ ନମସ୍ତୁତେ। ବଢ଼ିଆ କଥାଟେ କହିଛନ୍ ବାବୁ। ମା ବୋଲଛୁ କେରେ କୁନିଆ? ଝିଅମାନେ ମାସକୁ ଥରେ ରଜବତୀ ହୁଅନ୍ତି। ହଁ। ହେଲେ ପୁଅମାନେ କେତେବେଲେ ରଜବତୀ ହେସନ୍ ବୋଲଛନ୍। ଆଜ୍ଞା 200 ଟଙ୍କା ପ୍ରଦାନ କରିଛନ୍। ହଁ। ଶିବ କାଳିକା ଆଜ୍ଞାଙ୍କୁ ସୁଖରେ ରଖିଥାନ୍ତୁ, ବୋଲନ୍ ଦେଖବା। ହରି ବୋଲ। ସେଇ ମା ଲକ୍ଷ୍ମୀ ଠାକୁରାଣୀ ତାହାଙ୍କୁ କୋଟି କୋଟି ସମ୍ପତ୍ତି ଦିଅନ୍ତୁ, ବୋଲନ୍ ଦେଖବା। ହରି ବୋଲ। ସେଇ ମା ଦୁର୍ଗା ଦଶଭୁଜା, ହଁ, ତାଙ୍କର ଅଙ୍ଗରେ ବସି ଦୁଃଖ ଯେତେ ନିବାରଣ କରନ୍ତୁ, ବୋଲନ୍ ଦେଖବା। ହରି ବୋଲ। ଶ୍ରୀ ଜଗନ୍ନାଥ ମହାପ୍ରଭୁ ତାଙ୍କର ସପରିବାରକେ ସୁଖରେ ରଖିଥାନ୍ତୁ, ବୋଲନ୍ ଦେଖବା। ହରି ବୋଲ। ଠିକ କଥାଟେ ପଚାରିଛ। ହଁ। ଝିଅମାନେ ତ ରଜବତୀ ହେସନ୍, ପୁଅମାନେ ରଜ ନାଇଁ। ଝିଅଙ୍କର ରଜ, ପୁଅଙ୍କର ବୀର୍ଯ୍ୟ ବୋଲ। ବାସ୍। ବ୍ରହ୍ମ। ହଁ। କହେମା ଆଜ୍ଞା, କେତେବେଲେ ହେସି ଯେ ବି କହେମି। ରଜ ନାଇଁ। ଆରମ୍ଭ। ହଉଛେ ବ୍ରହ୍ମ। 5-10 ମିନିଟ୍ ଟାଇମ୍ ଦିଅ। ଟିକେ ଟାଇମ୍ ନଉନ୍, ରାଧା ଆସନ୍, ମୁଇଁ କହୁଛେ। ଆଜ୍ଞାଙ୍କର ଉତ୍ତର ବି ଆଜ୍ଞାଙ୍କର ପାସ୍କେ ପେଶ କର୍ମା। ହେବା? ହଁ। ଝିଅମାନେ ତ ରଜବତୀ ହେସନ୍। ଝିଅଙ୍କର ରଜ, ପୁଅଙ୍କର ବ୍ରହ୍ମ, ବୀର୍ଯ୍ୟ ବଂଶ। ହଁ। କିନ୍ତୁ ପୁଅମାନେ ରଜବତୀ ନୁହଁ। ହଁ। ବଢ଼ିଆ କଥାଟେ ପଚାରିଛନ୍, କହେମା ସେଟା ବି। ହେବା? ହଁ। ଗଣେ ନାରାୟଣେ ରୁଦ୍ରମିକେ ଭାସ୍କରେ ଭିନ୍ନଂ ଭିନ୍ନଂ ନ କର୍ତ୍ତବ୍ୟେ ପଞ୍ଚଦେବ ନମସ୍ତୁତେ। ସେ ପଞ୍ଚଦେବ ଭିତରେ ଅଗ୍ରପୂଜ୍ୟ କିଏ ରେ ବାବୁ? ଏ ବା ସେ ଗଣେଶ୍ୱର ପେର୍ରା। ତୁମେ ମାର ଖାଇବ। କାଁ ହେଲା ଯେ? ଜଗନ୍ନାଥ ମହାପ୍ରଭୁଙ୍କର ମନ୍ଦିର ପ୍ରତିଷ୍ଠା ଚାଲିଛେ, ଏନେ ଜଗନ୍ନାଥ ପୂଜା ହିଁ ହେଉଥିବା। ଆର୍ ଇନକେ କାହିଁ ଏବେ ଗଣେଶ୍ୱର? ଏ ବା, ପହଲା ହେ କରି ବର୍ଷକେ ଘାଏ ତାକର ପୂଜା। ଆଚ୍ଛା, ଗଣେଶଙ୍କର କେତେଟା ନାଁ ଅଛି? କେତେଟା? ଗଣେଶଙ୍କର ଆଠଟା ନାଁ ଅଛି। କାଁ କାଁ ନାଁ? ତାହେଲେ ଗଣତି କର। ହଁ। ବିନାୟକ, ବିଘ୍ନରାୟ, ଦୈମାତୁର, ଏକଦନ୍ତା, ହୈରାମ୍ବ, ଲମ୍ବୋଦର, ଗଜାନନ, ଗଣେଶ। ହଁ। ଇ ହଉଛି ଗଣେଶ ଭଗବାନଙ୍କର ଆଠଟା ନାଁ। ଆଚ୍ଛା। ଆରେ ଗୁରୁ ବ୍ରହ୍ମା ବୋଲୁଛେ। ବାସ୍। ବ୍ରହ୍ମାଙ୍କର କେତେଟା ନାଁ ଅଛେ? କେତେଟା? ବ୍ରହ୍ମାଙ୍କର ସେହିପରି 20ଟା ନାଁ ଅଛେ। ଏ ବା କାଁ କାଁ ନାଁ? ତାହେଲେ ଗଣତି କର। ହଁ। ବ୍ରହ୍ମାଣଂ ଆତ୍ମାଭୂ ସୁରଜ୍ୟେଷ୍ଠି ପରମେଷ୍ଠି ହିରଣ୍ୟଗର୍ଭ ଲୋକେଶ ଚତୁରାନନ ଧାତୃ ଅବ୍ୟୟ ଯୋନିଂ ଦ୍ରାହିଣଂ ବିରଞ୍ଚି କମଲାସନ ଶାସ୍ତୃ ପ୍ରଜାପତି ବିଧାତୃ ବିଶ୍ୱସୃକ ବିଧି। ହଁ। ବିଷ୍ଣୁଙ୍କର ମଧ୍ୟ 39ଟା ନାଁ ଅଛେ। ଶିବଙ୍କର ମଧ୍ୟ 47ଟା ନାଁ ଅଛେ। ଏ ମା। ଏ ନାଁ କାଁ କହିକରି କିଛି ଲାଭ ନାଇଁ ନ। ଲାଭ ନାଇଁ ନ। ଗଣେଶଙ୍କର ଦୁଇଟା ପୁଅ ଅଛନ୍। ହଁ। ତାଙ୍କର ଗୋଟିଏ ଝିଅ ମଧ୍ୟ ଅଛନ୍। ହଁ। ତାଙ୍କର ଗୋଟିଏ ସ୍ତ୍ରୀ ମଧ୍ୟ ଅଛନ୍। ଏ ବା, ତାଙ୍କର ନାଁ ମାନେ କାଁ କାଁ ନାଁ? ଗଣେଶଙ୍କର ଦୁଇଟା ପୁଅ। ହଁ। ଗୁଟେକର ନାଁ ଶୁଭ ଏବଂ ଗୁଟେକର ନାଁ ଲାଭ। ଆଚ୍ଛା। ତାଙ୍କର ଝିଅଙ୍କର ନାଁ ହଉଛେ ସନ୍ତୋଷୀ। ଏ ବା। ତାଙ୍କର ସ୍ତ୍ରୀଙ୍କର ନାଁ ହଉଛେ ଗାୟତ୍ରୀ ବା ବକ୍ରତୁଣ୍ଡୀ। ବାବା। ସେ ଗଣେଶ ବାବାକେ ପଦେ ପଦେ ଡାକୁ, ତାପରେ ଆଗକେ ଗତି କରମା। ଆଦେ ମୋର ସଡୁ ମାନେ ଦେ। ତମର ସଡୁ ମାନେ? ହଁ। ତିନିଟା ଏଇଟା ଯେ। ତମର ସଡୁଟା? ଏଇଟା ମୋର ଦେଢ଼ ଶାଶୁର ବର ମାନେ। ଇ ତିନିଟା? ହଁ। ଏମାନଙ୍କର ନାଁ କାଁ କାଁ ନାଁ? ସବୁଠାରୁ ମୁଇଁ ସାନ ହେ। ଇ ଲାଲ ବେନି ମୋର ବଡ଼ ସଡୁ ଏଟା। ଏଟା କାଁ ନାଁ? ତାଙ୍କର ନାଁ ହଉଛେ ହାଡୁ। ଆରେ, 2 ନମ୍ବର ଯେ? 2 ନମ୍ବର ଧୋବ ସାର୍ଟ ବାଲା। ତାଙ୍କର ନାଁ ହଉଛେ ନାଡୁ। ସାନଟା ନାଁ ପାଡୁ। ହରେ ଗଣେଶ୍ୱର ହୋ, ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ଏ ଅବଧାନେ, ଗଣେଶଙ୍କର ଗୁଟେ ଛୋଟିଆ ଗାଡ଼ି ଅଛେ। ଏ କାଁ ଗାଡ଼ି ବୋ? ଦେଶକେ ଧରକନ ହିରୋ ହୋଣ୍ଡା ସିଟିର HF deluxe ଟି ଅଛେ। ବଏଲା? ବଏଲା ବୁଝି ନି ପାରଲ? ନାଇଁ ବୁଝି ପାରଲି। ଆରେ ମୂଷା ବାହନରେ ଚଢ଼ି ଗଜାନନ, ଚଢ଼ି ଗଜାନନ, ଚଢ଼ି ଗଜାନନ। ତୁମେ 14 ବ୍ରହ୍ମାଣ୍ଡ କର ବିହାର, ଗଣେଶ୍ୱର ହୋ। ହଁ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ। ଆଉ ପଦଟେ ଅଛେ ବାବୁ। କାଁ ବୋଲି ଅଛେ? କାଁ ବୋଲି ଅଛେ? ହଁ। ଆହା, ପାଖେ କେ ପାର୍ବତୀ, ପାଖେ ଉମାପତି। ଆହା, ଅବଧାନେ। ଆଜ୍ଞା। ଇଟା କାଣା କହୁଛେ, ପାଖେ କେ ପାର୍ବତୀ, ପାଖେ ଅବଧାନେ? ଶିବ ପାର୍ବତୀ କାଣା ସ୍ୱାମୀ ସ୍ତ୍ରୀ ନି ଗୁଟେ ଜାଗାରେ ରହେସନ୍ ବୋଲଛ କେଁ? ହଁ। କବି ମାନେ କାଣା ମଦ ଗଞ୍ଜେଇ ପିଇକରି ଲେଖିଥିଲେ? ଆକ୍ଚୁଆଲି ସତ୍ କଥା ଲେଖିଛନ୍। ଇଟା ହଉଛେ ତ୍ରେତୟା ଯୁଗର କଥା। ହଁ। ତ୍ରେତୟା ଯୁଗରେ ଯେତେବେଲେ ରାମଚନ୍ଦ୍ର ଭଗବାନ ବନବାସ ଯାଇଥିଲେ, ସାଙ୍ଗେ ସୀତା ମାତା ଏବଂ ଲକ୍ଷ୍ମଣ ଭଗବାନକେ ମଧ୍ୟ ନେଇକରି ଯାଇଥିଲେ। ପଞ୍ଚବଟୀ ବନରୁ ଯେତେବେଲେ ସୀତା ମାତାକେ ରାବଣ ଅପହରଣ କରି କରି ନେଇଗଲେ, କାଣା କରିଥିଲେ? ଅପହରଣ କରିଥିଲେ, ହରଣ ନାଇଁ କରି। ହଁ। ଅପହରଣ କରି ଚୁରେଇ ନେଇଥିଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଅପହରଣ କରି କରି ନେଇଯାଇଥିଲେ, ସେ ସମୟାଥି ରାମ ଲକ୍ଷ୍ମଣ କାଣା କରୁଥିଲେ? କାଣା କରୁଥିଲେ? ଜଙ୍ଗଲେ ଜଙ୍ଗଲେ ଖୁଜି ଖୁଜି ନୁରି ନୁରି ସୀତା ମାତାକେ ବୁଲୁଥିଲେ। ହଁ। ପାର୍ବତୀ ସତୀ କାଣା ବୋଇଲେ? କାଣା ବୋଇଲେ? ରାମଚନ୍ଦ୍ର ଭଗବାନ ମତେ ଚିହ୍ନି ପାରବେ କି ନି ପାରନ୍ ବୋଲିକରି, ହଁ। ରାମଚନ୍ଦ୍ର ଭଗବାନଙ୍କର ଆଗରେ ଦେଖା ଦେଇଥିଲେ, ମାନେ ଦର୍ଶନ ଦେଇଥିଲେ। ଏ ବାବା। ରାମଚନ୍ଦ୍ର ଭଗବାନ ହଉଛନ୍ ଅନ୍ତର୍ଯ୍ୟାମୀ ପୁରୁଷ। ଏ ବାବାରେ, ବାବାରେ, ହଁ। ଅନ୍ତର୍ଯ୍ୟାମୀ ପୁରୁଷ। ସେ ପାର୍ବତୀ ସତୀକେ ଚିହ୍ନି ଯାଇକରି, ହଁ। ନମସ୍କାର ମାତା, କାହିଁ ବାହାରିଲ ବୋଇଲେ। ସେହି ଜାଗାରେ ପାର୍ବତୀ ମଧ୍ୟ ଲଜ୍ଜିତ। ହଁ। କୈଲାସ ପର୍ବତରେ ଯୋଗ ଧ୍ୟାନ କରୁଥିଲେ ଶଙ୍କର ଭଗବାନ। ଆଚ୍ଛା। ସେ ମଧ୍ୟ ତାଙ୍କର ତପବଳରେ ସ୍ୱର ପାଇଗଲେ, ପାର୍ବତୀ ଅପମାନ ପାଇଗଲା, ଲଜ୍ଜା ପାଇଗଲା ବୋଲି। ହଁ। କିନ୍ତୁ ତତେ ମୁଇଁ ପାର୍ବତୀ ନାଇଁ ଛାଡ଼େ ବୋଇଲେ। କେନ୍ତା କଲେ? ଅନେକ କଟୁ କଥା, ଅନେକ ଭର୍ତ୍ସନା କଥା ଯେତେବେଲେ କହିଛନ୍, ହଁ। ଶଙ୍କର ଭଗବାନ, ସେ ଟିକେ ମହାନ ତେହେଡ଼ିଆଟା। ହଁ। ସେ କାଁ କରିଥିଲେ, ପାର୍ବତୀ ସତୀ କାନ୍ଦି କାନ୍ଦି ଯାଇକରି ମନ୍ଦିରର ବାହାର ଆଡ଼େ ଅଛନ୍ ତ, ହଁ। ଶଙ୍କର ଭଗବାନ ମନ୍ଦିର ଭିତରକେ ସମିଛନ୍। ସେଥିର୍ ଲାଗି ପାଖେ କେ ପାର୍ବତୀ, ପାଖେ ଉମାପତି ଲେଖା। ଏ ବା, ଏମାନଙ୍କର ଭେଟ ଘାଟ କେବେ ହେବା ଏଟା? ଚୈତ ମାସର 13 ଦିନ ଯାକି ତାଙ୍କର ଭେଟ ଘାଟ ବାବୁ। ଏ 13 ଦିନ ନ? ହଁ, ହଁ। ଆରେ 45 ଦିନ ଯେନ୍ ବୁଲସନ୍ ଯେ? ହଉଛେ ପେଟ ପାଇଁ ନାଟ, ପେଟ ପୁଷା ବୁଦ୍ଧି ହେ। ଆଚ୍ଛା, ଆଚ୍ଛା। ହଁ। ଆହା, ପାଖେ କେ ପାର୍ବତୀ, ପାଖେ ଉମାପତି, ହର ଯୋଡ଼ି ବେନି କର କେଡ଼େ ସୁନ୍ଦର ଗଣେଶ୍ୱର ହୋ। ତୁମେ ପେଟ ଭରି ଅଛ ବିଦ୍ୟାର ଭଣ୍ଡାର ଗଣେଶ୍ୱର ହୋ। ଆଜ୍ଞାଙ୍କର ପ୍ରଶ୍ନର ଉତ୍ତରଟା କହେମା। ପୁଅମାନେ କେତେବେଲେ ରଜବତୀ ହେଇଥିଲେ ଯେ? ଝିଅମାନେ ତ ମାସକୁ ଥରେ ହଉଛନ୍, ପୁଅମାନେ କେତେବେଲେ ରଜବତୀ ହେସନ୍ ଯେ କହୁଛେ। ଆର୍ ଗୁଟେ କଥା ବାବୁ, 1, 2, 3, 4, 5, 6 କରି 7, 8 ବର୍ଷ ପୁରିଗଲା। ହଁ। ହେଁ? ହଁ। 10-11 ବର୍ଷ ବି ହେଇଗଲା। ହଁ। 12 ବର୍ଷର 12 ଦିନରେ ସ୍ତନ ବିରକୋଲି ହେଲା। ଏ ବୁଆ। ହେ? ଅଙ୍ଗେ ବ୍ରହ୍ମ ତେଜ ପ୍ରକାଶିଲା ବୋଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେ? ହଁ। ଆମର ସ୍ତନଟା ବିରକୁଲି ମାନେ ପଥର ପଡଲା ବୋଲସନ୍। ହଁ। ହେ? ପଥର ଗୁଢି ଗୁଢି ବାଗିର ହେସି। ହଁ। ଚିଆଁସି। ହଁ। ତାପରେ କେତେ ବେଲକେ ହେସି ଜାଣିଛ? କେତେ ବେଲକେ? 14 ବର୍ଷର 14 ଦିନରେ ସରସର ହୋଇ ଆସେ। ହଁ। ଇନ୍ଦ୍ରି ହୃଦି ବୁନ୍ଦା ବ୍ରହ୍ମକୀଟ ହୋଇ ଆପେ ଆପେ ଖସି ଯାଏ। ଆଚ୍ଛା। 14 ବର୍ଷର 14 ଦିନରେ ଆମର ପୁଅ ମାନଙ୍କର ବ୍ରହ୍ମ ତେଜଟା ପ୍ରକାଶ। ଆଚ୍ଛା, ଆଚ୍ଛା। ଠିକ୍ ହେ? ହଁ। ଏବେ ତ ନବୀନା ଛବିନା ବୋଲଛନ୍, 9 ବର୍ଷର ଝିଅ ବି ରଜବତୀ ହଉଛନ୍, 6 ବର୍ଷର ଛୁଆ ବି ହଉଛନ୍। ବେଶ, ବେଶ। ହେ? ହଁ। ଇଟା ଭୀମ ଭୋଇ ଲେଖିଛନ୍ ରେ ବାବୁ। ହଁ। ପଦେ ବି ମିଥ୍ୟା ନାଇଁସି। ଆଚ୍ଛା। କିନ୍ତୁ 14 ବର୍ଷର 14 ଦିନରେ ସରସର ହୋଇ ଆସେ। ହଁ। ଆମର ଦେହଟା ପୁରା ହେମ ଗରମ ଲାଗବା, ପୁରାପୁରି ଗରମ ଲାଗବା। ଏ ବାବୁ। ଗରମ ଲାଗି ସାରିଲା ପରେ କାଣା ହେବା? ଆପେ ଆପେ ଇନ୍ଦ୍ରିରୁ ଦି ବୁନ୍ଦା ବ୍ରହ୍ମ କୀଟ ହୋଇ ଖସି ଯିବା। ଆଚ୍ଛା, ଆଚ୍ଛା। କିନ୍ତୁ ଶୁଇଥିଲେ ବି ତୁଇ ସୋର ନି ପାଉ। ହଁ। ଆପେ ଆପେ ଖସି ଯିବା। ହଁ। ସେ ଦିନୁ ଯାକେ କିହେ ନି ଜାନ ସେଟା। ହଁ। ଝିଅ ମାନଙ୍କର ଶୋଣିତ ପଡ଼ିଲେ ଏହା ସମସ୍ତେ ଜାଣନ୍ତି। ସବେ ଜାଣନ୍ତି। ପୁଅ ମାନଙ୍କର ରଜସ୍କଲା କଥା ଏହା କେହି ନ ଜାଣନ୍ତି ବୋଇଲା। ଏ ବାବା। କିହେ ବି ନି ଜାନନ୍ ବାବୁ। ହଁ, ହଁ। 14 ବର୍ଷ 14 ଦିନରେ ପୁଅ ମାନଙ୍କର ବ୍ରହ୍ମ ତେଜଟା ପ୍ରକାଶ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ ଲମାବାର ନାଇଁ ନ ବାବୁ, ଟାଇମ ବି ଦୁସରା, ଧାନ ଘର ତୁସରା ବୋଇଲା। ଆଗକେ ଗତି କର୍ମା। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଛ୍। ହେ ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଛ୍। ଆରେ ଗାଈକୁ ଛାନ୍ଦିଣ ବାଛୁରୀ ବାନ୍ଧିଣ ଛିରିକି ଚୁ ପିଚ୍ ପିଚ୍। ଆମେ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କିଛ୍।